ມີໃຜເປັນເໝືອນກັນບ້າງ? ກ່ອນຊິຫຼັບຊິນອນກະຕັ້ງໃຈດິບດີ ມື້ອື່ນຊິຕື່ນແຕ່ເຊົ້າ ກວ່າຊິໄດ້ເຂົ້ານອນກະຄື 5 ທຸ່ມທ່ຽງຄືນ. ຄັນມື້ບໍ່ໄດ້ຕັດຢາງກະຄືນອນເດິກຄັກແນ່. ພໍແຕ່ຕື່ນເຊົ້າມາເທົ່ານັ້ນແຫຼະທຸກຄົນ ສວຍກະບໍ່ຢາກລຸກ ນອນງ່າຍເນາະຈ້າ ແຕ່ວ່າລຸກຍາກ. ມາເຊົ້ານີ້ກະຄືວ່າສວຍແລ້ວ ທຸກຄົນກະເລີຍຄ້າງຫວດເຂົ້າໄວ້. ຈາກນັ້ນກະມາລ້າງຖ້ວຍບ່ວງຖ້ວງຊາມທີ່ກິນໄວ້ມື້ຄືນ. ຟ້າວກະຟ້າວເນາະ ແຕ່ວ່າຖ້ວຍກະຍັງຕ້ອງລ້າງຫັ້ນນະທຸກຄົນ. ມື້ນີ້ເຮົາມີວຽກຕ້ອງໄປ. ຫຼັງຈາກທີ່ລ້າງຖ້ວຍລ້າງບ່ວງຖ້ວງຊາມແລ້ວຫັ້ນນະ ກະຊິໄປອາບນ້ຳອາບ ມີວຽກຕ້ອງໄປແຕ່ເຊົ້າ ແຕ່ວ່າສວຍຈັ່ງໄດ້ລຸກ. ມື້ນີ້ເຮົາບໍ່ໄດ້ເຮັດຢາງເດ້ທຸກຄົນ ເພາະວ່າມື້ຄືນນີ້ເປັນຄືນຢຸດ ຊິໄປວຽກແຕ່ເຊົ້າຫັ້ນນະ ແຕ່ວ່າລຸກຂຶ້ນມາມັນກະບໍ່ເຊົ້ານຳແລ້ວ. ຕັ້ງໃຈວ່າຊິອອກໄປຕັ້ງແຕ່ 7-8 ໂມງ ແຕ່ວ່າຕອນນີ້ກະຄື 7 ໂມງກວ່າແລ້ວ. ໜ້າກະບໍ່ທັນໄດ້ລ້າງ ຜົມກະບໍ່ທັນໄດ້ຫວີ. ບາດທີນີ້ກະມີສາຍໂທເຂົ້າ ປືດມຸ້ງໄກ່ໃຫ້ພໍ່ແດ່ເດີວ່າຊັ້ນ. ມາອີກໜຶ່ງພາລະກິດແລ້ວທຸກຄົນ ພາລະກິດທີ່ບໍ່ຢາກຈັບບໍ່ຢາກບາງ. ມັກກິນຕົ້ມໄກ່ປີ້ງໄກ່ເດ້ ແຕ່ວ່າບໍ່ຢາກຈັບມູນມັນ ໃຊ້ໄມ້ກວາດນີ້ແຫຼະທຸກຄົນດຶງເອົາ. ໄຄແນ່ ແຕ່ມັນຂຶ້ນງ່າຍຫັ້ນນະ. ໄກ່ນີ້ກະໄດ້ກາງມຸ້ງໃຫ້ເດ້ທຸກຄົນ ເພາະວ່າຍຸງມັນຫຼາຍ. ປ່າຢາງນີ້ນະ ຊ່ວງຄ່ຳຊ່ວງມືດຫາຍຸງຫຼາຍແຮງ. ຫຼັງຈາກທີ່ກູ້ອອກມາແລ້ວກະຊິມາເກາະໄວ້. ໄກ່ສອງໂຕນີ້ແຫຼະພິເສດແນ່ທຸກຄົນ ເພາະວ່າເປັນໄກ່ຕີ ກະຄືຊິຮັກຊິແພງມັນແຮງຫັ້ນນະທຸກຄົນ ກາງມຸ້ງໃຫ້ມັນນຳ. ຫຼັງຈາກນັ້ນກະຮັບພາລະກິດເກືອໄກ່ຄະເທີ. ໄກ່ກະໂຕພໍດີເປັນຕາຕົ້ມນ້ຳປາ. ຖ້າໃຜທີ່ມາແວະບ້ານລິງ ມາຢ້ຽມບ້ານລິງນະ ລິງຊິຕົ້ມໄກ່ໃຫ້ກິນເດີ ຫຼືວ່າຊິປີ້ງເອົາກະໄດ້ເນາະທຸກຄົນ. ຊິກິນໄກ່ອັນໃດ ມີທັງໄກ່ຕີເດ້ ມີທັງໄກ່ຕໍ່ ໄກ່ຕໍ່ກະຂອງອີ່ພໍ່ເນາະ ຈະຫ່ວງແນ່ຈັກໜ້ອຍກະບໍ່ເປັນຫຍັງ.